ကြိုက်ပါဆိုရင်တော့ကျွန်တော်ဝနာတို့အတွဲဘက်ကိုကြိုက်ပါလေကဲပွဲစပါတော့မယ်ဗျာနော်ဟိုဘက်ကကပလူးလေးတို့စပစ်ထိုးမယ်ဗျာဒီကလေးတို့စပစ်စထိုးပါတော့ပွဲစပါဗျာကဲပြောနေရင်လည်းစပစ်တစ်လုံးပောက်သွားတဲ့အတွက်နော်1လက်ပါ1လက်ပါဗျာကဲဝါလာချင်းလည်းမြေတွေ့ရတာလည်းကဘူရဲ့စာပလေးရတော့ကလုံးစပေါက်ပြီနော်ကျွန်တော်တော့မပေါ်လေကျွန်တော်ဒီရောက်ကုန်ပြီတော့ကောင်းပါပါအဲ့တော့ဖုန်းဖုန်းလေးနဲ့ဆောင်ပြီးတော့ဖိတ်တဲ့ဖိတ်ကောင်းအဲ့ဝင်စလီကလုံးလားဆောင်းပါတယ်ပြောက်ကြည့်ပေါ်လေးအရောက်ကြည့်ပေါ်ရှိတော့စုကြည့်လည်းများပါပဲနော်မန်လေးရဲ့တစ်ခေတ်သေးလေးကြည့်လည်းပါမှာပါနော်လူလေးညောင်မင်းပါပါတော့ယူလာတော့ဟာညောင်မရှိမရှိပါဘာသာအေး1လက်ပါရခုပဲတက်ပြပြီးသားနော်လက်မာလာကောင်းပါတော့ slide ရေလက်ဝမ်းပါလက်ဝမ်းပါဝမ်းပါတော့ slide တွေအမှတ်မရသေးပါဘူးနော်ဟိုဘက်ကဝနာကပ်ဘလူးလေးတမတ်ပါဗျာလာတော့ပါရေကဲဖိုင်လေးစာပေတလုံးပေါက်ဝိုင်းအတွက်1 over 1 over ဗျာ70 ဟေး1 over เอ้ကောင်းလိုက်တာနော်ဝနာ1 over ပဲ1 over Friday စာပေမကိနိုင်လေဟိုဘက်ကမလွယ်ဘူးကွာဝနာတော့ဘယ်လိုလားပိုက်တာကောင်းတယ်ရောက်လိုက်လားကောင်းပါတော့ကိုလှကုန်1 over 1 over ဗျ1 over ရာဒီပေါင်းရေ Friday Saturday fight တိုးတယ်နော်1 over 1 over ကဲဘုရားကဝနာရုတ်တက်ကကိုလှကုန်လို့တက်မှတ်ပါရာဒီပေါင်းเย่ใช่มั้ยครับครับเอาไว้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 เอาကြာသွားပါလေ1 over ဗျာ no friday ရဲ့ဆောင်းရလို့ကြည့်လဲကောင်းတယ်နော်ဝနာခေါင်းခံလိုက်လဲရပါတော့ဒီဘက်ကိုပြန်ပါလာပြီးတော့ဝဆမ်းပြားပေါ်ကြာပါလားဟုတ်ရော friday တို့တမတ်တက်ပါဘူးအခုရဲ့ဟုတ်ပါနော်ဝနာရဲ့ခေါင်းပါလိပြန်ကြောင်းခေါင်းကြည့်လဲအောင်လေတော့ဟောကဲသာပြတော့ပေါက်သွားပြီနော် 2-1 ပါဗျာ 2-1 ပါ1 over 1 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 over
3-1 3-1
ဟောမာနော်1 3ဒါဆက်ပါဘာလဲဒီကိုဒီကိုတော့ဒီကိုမလာလို့မခတ်ဘူးလို့မထင်ပါနဲ့ရှိပါ့စားစွန်းနေရအောင်ပါခင်ဗျာခင်ဗျာလေးတော့ဒီမှာလေးခတ်ပါဦးဟောမာနော်3 1ပါဗျ3 1ပါโอเคกับลูเล่สาบิ3 1โอ้มาโอ้มาโอ้มาขึ้นไปเนาะกับลูเล่โอ้มาโอ้มาพี่โอ้มามาเนาะมาจะชมได้มีด้วยในตอนนี้ဟုတ်ပါဘူး။ဒီရစာပေကတော့ဒီကနေလေးဒုက္ခပေးနေတယ်နော်။ဟောမကြည့်ပါဘူး။ဟောမနော် 1-4 ပါဗျာနော်။ 1-4 ပါ။ဒီကကတော့ Friday ကျတော့စာပေလည်းဖားတယ်။အချီတင်ပေးလိုက်ပါမယ်နော်။ဒီကကကျတော့ Friday ကတော့ဘနာကိုဘလူးထောင်းတော့ကြံကြံပါပါဝဲအကုန်လုံးနိုင်တယ်နော်။အဲ့ဒါလေးရနေလေး။ဟောရအောင်စာပေတိုင်းအားလေးမဆိုးတော့လေးတာနော်ဟုတ်ကဲ့ကျော်လာကွာရန်ပါဟေးဘုရားကြံပြီးတော့လာလာလို့ခါအောင်ရန်ပါဟေးဘုရားကြံပြီးတော့လာလာလို့ခါအောင်5 1ပါโอเคဥပကဦးနာတို့ကတမတ်တက်อยู่ွားပြန်ပြီเนาะတက်တက်သွားပါလေ5 1ပါဗျာဝမ်းမာကဘလူးလေးစာပေကတော့တလုံးပေါက်ပြီးတော့တမတ်တက်တက်သွားပါဒီ5 1ပါဗျာစပါ။အိုကေငါမတိတော့ပြက်ခံရတယ်ဗျာနော်။စိုက်လို့ကတော့ကျလိုင်းနဲ့ထည့်ထားတယ်။မနာပဲ။ကောင်းလိုက်ကြပါ။ကောင်းပါလေ။တပချိန်စစ်ဝမ်းပါ။အိုကေကဘလူးလေးတော့စပဲ။ဒီဒီဒီတွေ့ကြုံကြနေတယ်။ကြားချင်းရသေးတယ်ဒီလောက်ကိုခုထားတယ်။ Friday တင်ထားတယ်ကောင်းပါလေဒီလောက်ကို16 16ပါဟာဆရာလက်ကိုလို့ပါဟာโอเคကိုစစ်ကျိုးသားနေပါနော်ဒီမှာဒီမှာဘောစစ်ဝမ်းပါဝမ်းပါဗျာဒီကဖရိုက်ဒေးဆက်ပြီးပေါက်ပြီးဆိုပြီးတော့ကြိုက်ကြပါတော့မပေါက်တော့မလို့ဘူးဗျာဖိုက်တာအားကြောင့်1 10ပါ1 10ပါဗျာဒါသေးတယ်ကပလူးလေးမနာပဲဟိုကဲ10 1ပါ10 1ပါပြောတယ်ပြောတယ်ကဲကဘလူးလေးတို့ချောင်းမဲ့ဖရိုက်ဒေးတို့အမဝေးသွားပါလေကျုပ်တော့16ပါဗျပါလား16ပါ8 ကဲဖရိုက်ဒေးစာပေချာဂျင်တလုံးပောက်သွားတဲ့အတွက်16ပါဗျဖရိုက်ဒေးစာပေကတ်ကလေးတန်းသား
ဆောင်စီရခင်ဗျာသူစစ်ဖြစ်သွားနော် Friday လို့မှတ်ဝနာတို့ဆောင်မှတ်ယာကြီးတော့ဆက်ကြောက်ရလားေကဲ3စပါဟိုက်ပြာနော် W ကောင်းတယ်ရောတိမ်သွားတော့ဖြစ်တဲ့တော့ဘာလို့လိုက်လိုက်တဲ့နော်ဖိုက်ဖို့ရောနော်3စစ်ဖြစ်သွားပြီနော်ယာကြီးပါအေးကောင်းပါလေ3စစ်3ပါအဲ့ဟုတ်တယ်ကွေကောင်းလိုက်တယ်နော်ကိုလာဆုံး3 10ပါ3 10ပါကိုလာကောင်းဆုံးကိုဆက်လက်အောင်ဟောပြီးသေးပါဗျာခွဲရပြီးရာလူပါ8လူလေးမနာဘိကဲစင်တယ်နော်7 3ဆက်ချင်း7 3ပါပိုက်တော့เนาะ3 10ပါဗျာ။ဒါပါ။ 8 ။ 8 တော့ခရမ်းမှာ။ဒီပါပြီ။ကဲနောက်တစ်တမတ်ယူမလား။တကယ်။ရတော့ဦး။3 10ပါဗျာเนาะ။3 10ပါ။ဘာလဲပေါ့ရှင်းပါ။3 3ပါ။ဒါလည်း Friday ဆောင်းနေနေမှာတော့တားသွားတယ်เนาะ။3 3ပါဗျာ။ 8ဝေးသွားပါလေ။တိမ်မြော့ကြံရဖြစ်တဲ့73ဖြစ်ပါရဲ့နော်။ဒါဘလူးတွေတော့တမတ်ခေါ်ပါလိမ့်ပါ။73ပါ။ဟုတ်တော့ဘယ်လိုလဲ။ဒီမဆိုရင်မဟုတ်ပြ။ဒီမချောအကောင်တုံးမယ်နော်။ဟိုင်းကိုဘောလေးလမ်းပြီးဘယ်လိုလုပ်မလဲ။ဟောကြာလောလောနာမတွင်ပြော။ဒီမဆိုရင်37ပါ Hey Friday 3 mat 1 na 8 Hey sabik pa shit lu pao wa de twae Ma bu la nya mi mi de lo ha la 7 ma Ko la ba 7 ma pya no ma ka lo light da de ba ကောင်းလိုက်တာနော်ဝနာ7 4 7 4ဟာစင်းရောက်နေတယ်ဒီကနေ့လည်းလိုက်တယ်လည်းဟုတ်စီရာ47 47မှာ7 4ပါ4ပါကိုရှိကိုရေအောင်တော့ပြလာလွယ်တော့ပြန်တော့ဒီပိုင်းမှာပြစ်နေတယ်နော်ပြောမယ်ဟုတ်ပါရဲ့နောက်ဘက်ကလည်းကောင်းထုတ်ပြီးပါတယ်နော်ကဲစပစ်တလုံးပတ်ဝိုင်းအတွက် 84 နဲ့ 84 နဲ့ပါခွင့်ချင်းဝိုင်းနော်ကဲဝနာရိုရှမတ် Friday လို့လေးမှတ်ပါဗျာတို့ကရင်းဒီပိုင်းကိုပို့မယ်ပေါ့
แกแคปเลสเสร็จแล้วดิโอ้มาโน่9 94บาแกตัดตัวบาเด้จำโพบาเราเปลี่ยนป่าวันเรามาจัดตัวบาเนาะเวลาก็ยังจะได้ต้องรู้ต้องการที่จะเกี่ยวเนาะแล้วโพบาเนาะโพบาเนาะโพบาเนาะกันกันได้แล้วก็ดูว่าจะเอาเล่นตัวนี้ได้หรือขึ้นแล้วเนี่ยโพบาตัดเลยพี่น้องไปอ่ะเอาไว้ไม่ได้ตัวมาไม่ได้แล้วโพบาเนี่ยนี่แหละโคแจ้แล้วเข้าไปดิเอ้ยดองดูมาดูเลยทีนี้เสร็จแล้วขึ้นมาแล้วแค่นี้แหละดูแล้วกันมันได้ก็หลอกอยู่โอเคกระดุมนี้ลูกซาเวตแกงโซ่ดีเกเตียนเสราเปลี่ยนมีวนาบ่าวมาเด้11โคบานอกจากตะมัดแทอยู่ตัวเพียงแค่เนาะเจียนนี่ก็ขึ้นไปโคล่าโคเนี่ยเนี่ยมาတော့กับลูเลเสราได้เนาะ11โคบาเนาะไรเดียเช่นเดียวเจียนนี่ก็ด้วยเนาะของโซโลส่งโซ่จะส่งตาไปเนี่ยมันขัดละเนาะก้าวมาดิกูล่ะโอ้11มาเนี่ยโห11มาเก้ก้าวมาโอ้ก้าวมาดิจานี้ตะลงปอกไว้ด้วยไป11มาญาติเมยญาติดิคู่ดาดิก้องเน่ก้องไล่ตาเนาะวนะ11 5บา11 5บาไปบาเนี่ยเกสบลูเลซาเบก็ล่ะท้าวมาแม่โมเลยญาติบาเข้ามาดิโอเคมิงลาบามามาดิญาติเมเฮ้ยอันเนี้ยเฮ้ยอันเนี้ยตะโลปอกไปแล้ว6 11ขึ้นไปแล้วเนาะ6 11มาไรเดียซาเบียแล้วญาติดิเดี๋ยวมาตัวมันยังไม่อยู่ข้างในเนาะ6 11มาเอาเดมาไลน์นะดิพนักซีเนี่ยเสียไปละ2นะเอฟไรดีโร6นัดกับบลูเลโร6นัดปักกินไปดา7 11ขึ้นตัวให้เนาะกับบลูเลโร6เจอขึ้นมา7 11มาโอเคเราก็ไรดีเนี่ยซับมิทดีเนี่ยเนาะมาดิชอบอยู่ล่ะเว้ยเนาะคุยบีพี่ได้อยู่ป่าวอะไรบีทุบไปเลยไม่เอานี่มันโดนอ่ะสู้ก็เอ้ย11ขึ้นมาอีกอ่ะเนาะเอ้ย11มา Friday ดูอ่ะเนาะอําเภอไล่ตาอยู่อ่ะเนาะก็แล้วคุยกันก็ได้ครับ11มาเลยเนาะนี่น่ะเลยพี่ก็เลยท้าว่ะว่ะพวกเราน่ะญีเลยอ่ะโอเคไอ้ติ Friday Saturday ดาดิดิโอ้โหอ๋อนี่แหละจ้ะวันหน้ามาเด้อไอ้บ่าวเด้อบ้านไอ้บ่าเอ๊ะกับลูซ่าเด้อบ้านไอ้นั่นแหละก้าวล่ะเอ๊ะก้าวนี่มองดูมันไม่เอาเนาะเอามาดิเนาะโกล่าโก11มา11มาเนาะอำเภอเดียวคันเปลี่ยนไล่ล่ะเนาะนี่หมูเนี่ยแกไอ้11เนาะอำนาจก็3แมตช์ไปกว่าเนาะไปกว่าเนาะมันไม่เอา
ဘောင်းလိုက်တာတော့ဝဏအဲ့ဘာအခုကိုတော့ညူအောင်လို့ဒီတော့ဒီနေ့အကြိုက်တော့ဖြစ်လို့ရတယ်ဒီကဒုတိယတဲ့နေဖြစ်နော်အားသုံးတယ်ဟုတ်တော့လိုက်တော့ဖြစ်ပြီးနေမှာကိုကိုတော့ညူအောင်လို့ဒီမှာဟုတ်တယ်ဟုတ်ပြီလားမဟုတ်ဘူးနှလုံးရမမြင်ဘူးဘောင်းလိုက်တာတော့အဲ့ဒီ11ပါပြရမလို့တော့အဲ့11ပါလာမကောအေးကုန်ပြီလားအလက်ပါနေတယ်ဝမ်းလေးထုတ်ပါကပ်နေဟုတ်ကဲ့အင်းကြီးတော်ရွယ်ဦးရနော် Friday Saturday ဝမ်းလေးထုတ်ပြီဘောလိုက်တာဗျာကြာပါပါလေ11 8 11ကဲဝန်နာလို့စတမကိုလာကုန်လို့၈မှတ်ပါဗျာပါသွားတယ်ကဲတွဲအိတ်ဖြစ်သွားပြီနော်တွဲအိတ်ပါဘူးရဲ့စာတက်ကလုံးတလိပြီးတော့တမတ်တက်သွားပါပြီတွဲအိတ်ပါဒီလိုလေးပဲဒါတော့ Friday ရဲ့အတူအမြန်လေးတွေဟာနားမလဲသူတို့အတွဲတွေလာကုန်စိတ်ကြိုက်မဖြစ်ဘူးလေနော်ခါလေးတစ်ခါတည်းဖြစ်နေတယ်နော်ဟာဘယ်မှာလဲမဖက်ဘူးဟာရှင်ပါဗျာဘမိုးကြီးကျန်လေးကြီးတယ်ยาจีวาเฮ้ยแล้วกูไม่เอาไล่กันเนาะไอ้จ้วยไอ้จ้วยป่ะยาพ่อเว้ยเออโปรเฟสยังไม่ชอบเอาแหละเนาะตรุกูกูก็ซาไปก็ก้าวนี่ยาจีวาเฮ้ยคู่ท่าเด้นะเว้ยบ้องไล่จังเนาะวันนี้อ่ะบ้องตวยไอ้ตรอผิดไหนเนี่ยไฟดามะลุเออวันนั้นรู้สึกมันอ่ะไฟได้คุณละกองดูตวยไอ้บ่ตวยไอ้บ่าเดี๋ยวอ่ะจับลูลีซาเดตวยไอ้ยาวาเฮ้ยซาเดดิกูละกูเม้องไล่กันเนาะกูละกูไอ้จ้วยบาเนี่ยเปลี่ยนแหละกูเสียเรียกแทงงาเปลี่ยนตรงเปลี่ยนเล็ดเหมือนกันยาวาเฮ้ยนี่ไหนຢາດີເອຈາບີ້ຈາຕົວບີ້ Friday ສາບິດກ້ອງໄປແມ່ນແລ້ວວະນາຊິຍາຍາຍາມາບໍ່ເຮົາກໍຈາກໄປແມ່ນວ່າກູລະກໍ Friday ອັດສົນແລ້ວຄິດໄດ້ແຕ່ພາວ່າລະຄິດໄດ້ໂຕໂອເຄວ່າກູຄຸຍຢູ່ລະວະນາລະວ່າຫັ້ນຕາຄ້າໄລ່ໂຕຄິດໄດ້ເນາະໂຕລະບໍ່ໄປໄດ້ເນາະອຈານປິລະມັນບໍ່ໄດ້ວ່າສະນະມາ Friday ຊິມາໂຕເອ້ຍໄປແມ່ນໂຕເອ້ຍບາဒီကကျွန်တော်မမြင်တော့ဘူး။တပည့်ကနေတို့တော့ရေ။ကဲတွေ့အိတ်ပါဗျ။ဟောင်းလိုက်တာနော်စားပြီးတာ။ဆက်တော့ပါ။ဟောင်းလိုက်တာနော်ကိုလာကို။ကိုလာကောတွေ့ပါ။ဆက်ကြည့်နေမှာပျက်စီးသေးတယ်မပါနဲ့။ဟုတ်တယ်။မိုးကြောင်ပေါ့။ဟုတ်။အားရဟုတ်ပါပြည့်နေမှာဟုတ်ကဲ့ဒီနေ့ကျူးသားနေပါတယ်နော်သူလည်းကိုပိုင်ဖယ်နေလို့တယ်ပြည့်နေပြီဟုတ်ကဲ Friday service လို့တောက်ပြီးတော့ပြီးလားမလို့ပွဲပြီးလားနိုင်တွေ့ပါကဲ Friday service line တော့ပောက်သွားရယ်နော်ကျွန်တော်တို့ပြန်ပြီးတော့အလုပ်လုပ်တယ်နော်နိုင်တွေ့ပါတို့ပြန်ပြီးအလုပ်လုပ်မှာနော်ဝေးတော့ပါလေဝေးတယ်နော်တွေ့တွေ့နိုင်ပါနိုင်ပါဘုရားဘုရားเอวนาโร12แมคโคลากุญโญ6แมยาลีวาเอเอ๊ะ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 อ๋อมาเราโคกับลีเนี่ยไม่ได้ไม่ได้เจอแล้วไม่ได้อ่ะไอ้ตัวนี้เราลงไปไหนจะบ่อ่ะไม่ได้อยู่ไอ้ตัวนี้เราไอ้ชื่อดิล่ะเอ๊ะไหนด้วยบ่าไหนด้วยบ่าไม่ได้อยู่ชื่อดิ
အဲ့ဒါလေးဂျာဂျာလုံးပေါက်သွားပြန်ပြီတန်းတွဲပါတောင်းပြင်းနေတောင်းပြင်းနေတဲ့ဖြစ်တဲ့တွဲတန်းတွဲဖြစ်သွားရတော့တိုင်းလေးလိုတော့စာပေတိုက်အားလေးနဲ့ဒီအမှတ်တွေဖက်ချက်မပေါ်လိုက်လာပြီးတော့အနည်းဆုံးဖိအားပေးထားတယ်တွဲတန်းဆိုတဲ့နေရာရောက်နေတော့ဒီ Friday လို့ဆက်မှမပြင်းနေပြင်းနေတဲ့နော်တန်းတွဲเอาไล่จ้ะเนาะวนะกินน้ําเปียกออกมาตันต้วยต้วยตันต้วยตันมาโอเควนะโล12มัดโกละกองนี้โล10มัดลาลูกาเอไอ้เนี่ยซ้อดิเนาะပေါ်ပါတယ်နော်ကိုလာကိုတန်းဘူဒီကစားလမ်းဒီကိုပြောပြတာတန်းတွဲပါတယ်နော်ကိုလာတန်းတွဲပါဒီကစားလမ်းပေါ့လားဝန်နာတို့ဒီကစားလမ်းလာလာသွားတွေ့ရတော့မှာဒီဒီဒီတော့တော့ဖီးရဲ့တော့ကောင်းကံကြီးရပေါ်လိုက်တာနော်ဝန်နာရစီရောဖြစ်ပြီးတော့ခံသွားတယ်နော်တွဲတန်းပါတွင်တမ်းပါဗျာနော်ဒီတော့ဒီတော့ Friday Saturday Sunday ကိုယူနေတယ်နော်ဟုတ်တယ်ဝင်ဖတ်တယ်ဟေး Blue Saturday ဟေးကလိုင်းနဲ့ဖိထားတယ်ပေါင်းတယ်ဆော်ပြီကဟဲ့လာကုန်မေးပြန်ဆက်ထားတယ်ကပူးလေးဟဲ့ဟေးဟုတ်တမ်းဖြစ်တယ်ကျမ်းပါဟောင်းနဲ့ဒီပစီလာကုန်ရဲ့ခင်ဗျာကျေတော့ကပူးလေးတစ်လုံးဆက်ပြီးတော့ဓမ္မတက်သွားပါပြီဟုတ်ပါရေပြောထားပါတော့ကွာမျက်နှာကောင်းပါပြီ။ဒီလေးစာပေထိုးခြင်းနဲ့ကောင်းပါဘူးဒီတော့ဒီကြလေးရောက်ရခါလေးတော့အင်းကြီးကြီးလောက်ပါလား။ဒီကကြီးပိုက်ရဲ့ပြောဝဲတော့ကဲဒီကဘလူးလေးစာပေဟုတ်ကဲ။အကျော်ထုထောင်တာဟောတယ်။ဟေးဒီဒီဒီထောက်ထားတယ်။နေပါပြီ။ကျန်းဖြစ်သွားပြီကြာနော်ကဲဒီဘက်ကမနာတော့ကတော့တလုံးကိန်းပါဆက်လက်ပါတယ်နော် point ကျန်းပါဖေဆုံးဒီမှာဖေလုံးပါဖြစ်ပါတယ်ကဲရှင်ဘုရားစာပေနဲ့အဆုံးတော့တော့မလားဆိုတာကတော့ကျွန်တော်တို့တောက်ကြည့်ရမှာနော် point ကျန်းပါဟေးအောင်လိုက်ကြတော့လက်ဆယ်လက်ဆယ်ဆိုရွက်ကန်သွားတယ်နော်တမ်းပွိုင်ပါလာပါဘူးဆိုဝေးသွားပါလေဝေးတယ်နော်ပွိုင်တမ်းပါရာကြီးပါအေးအေးဒီစေဘလို့စေဟုတ်ပါမယ်ကုလားကိုတော့ပြည့်ပြည့်နေပြီလားတော့ပြည့်ပြည့်ဘူးတော့အကျိုးဝင်လာတယ်ဘုန်းကြီးတော့တန်းပွင့်ပါအေး Friday လို့စာပေတန်းပွင့်ဒါလူပါအေးပွင့်တမ်းပါကဲစပစ်ချေကဲလုံးနေပြီလားနော်ဒီဘက်ကတော့ပါသွားလဲပါလိုက်ပြီးတော့ရတာကျတော့ပြီဟာပါအေးတိပတိကဲအသာလေးပတ်သွားတယ်နော်ကုလားကုတမ်းပွင့်ပါဆိုရကြည့်ရကောင်းပါဆိုရတယ်ဆိုတော့ဒီလာကြတယ်11 point ပါအရှင်းတစ်လုံးပေါက်ပြီးတော့11 point ရနေသုံးနဲ့သုံးနဲ့ကဲကိုလာကုန်လို့စက္ကမက်ကိုလာလို့14 match ပါဗျာအေးကြာချင်းရသေးတယ်လိုက်တာဟုတ်ကဲ့ရအောင်ပါကဲတွဲ point ဖြစ်ကဲမကတော့တွဲ point ပါတွဲပြီလားတမတ်တက်တက်သွားပါပြီဟုတ်ကဲ့စာပေတွေတောက်ချောက်ပေါက်ပြီးတော့ဒီမှာပြန်စင်းသွားခဲ့ရင်ဆိုတော့အသေးကြီးရတော့ဘလောက်ပြည့်ဆယ်လေးပြည့်ရပြန်နေအဲ့ဒီလိုပြောကျွန်တော်တွင်းလို့ရလောက်ပါအားဒီလိုကြီးပဲအနာတက်လောက်ရှိတယ်တင်းကို
เราปวยพี่เลยเราปวยพี่เลยปวยสุดาเนี่ยเท่าเรายาวกว่าอยู่อ่ะเนาะที่ปวยนี่จ้องจ้องลงมาเนาะไตนี่สับไปดินเนี่ยเว้ยมันนี่ชาปวยท่าไหนนะเนาะตัวมะล่ะยินตัวมะล่ะสอเราเราไงยีตาอูท่าได้ตัวเนาะยินขอเนี่ยมันยกเลยเปียอ๋อซอไปดูเอาเลยกว่าแกใจเราสิตะมาใหม่เนี่ยสร้างที่อ่ะเนาะแกโฮปควายน่ะเนาะ Friday โซ3บัดวันนาโซ Sunday บัดป่ะยะเฮ้คุยมีคุยมีมามีคุณน่ะก่อนดิไม่มาเสียดาดิสินถั่วดาขึ้นได้ด้วยควายถูกป่ะนี่กับพี่เลโววันนาโซคุยเฉยเปลี่ยนยะเนาะควายถูกป่ะยะโอเคกับพี่เลสตาร์ทก็တော့กูลากองเนี่ย Friday โซดุขไปตัวมาลาสุดาก็တော့ดาดอ๋อมาเนาะกูละฮะไปดิแกปวยปี้ตัวบาบี15มัดตะ3มัดเนี่ยนะเนี่ยกับลูลีตัวอนายชิตัวบาเลยเปียเนาะแกตีนปวยเปลี่ยนฉะเมเลยเปียเนาะ15มัด13มัดเนี่ยกับลูลีตัวอนายชิบาเนาะตีนปวยนี่เนี่ยไล่เปลี่ยนตัดลาแกอู้มั้ยเปียเนาะจุจุเนี่ยญีกูดิแกไล่เกลี้ยฉะพี่တော့ตีนปวยนี่เนี่ยเปลี่ยนตัดลาอู้มั้ยเปียเนาะ